มิงลาวาลิวรีมีเดียกันนี่จูซูบาเลยครับเนี่ยชาวบ้านเนี่ยอารมณ์ก็ดีดีใช่ไหมยายมุ้งเลยเซ็งมุ้งเลยมุ้งเจ้าเจ้าเกี่ยวกันนะเจ้าหนูยายมุ้งเลยเซ็งมุ้งเลยนี่ดูอะไรเกี่ยวกันนะชาวบ้านดูที่นี่ได้ไม่ยากไม่ยากเลยมาเลยครับก็รู้สึกเลยว่านี่ดูว่าสบายลงนั่นก็เจอเลยสบายลงไม่ได้หรอกที่เขาไม่ได้ดำมาดูแลต้องไปดูจังเหยาบ้าไม่เหรอวูจังเหยาบ้าเราสิ่งต้องทำอะไรอยู่ที่บ้านเราอยู่ก็ได้ใช่จังเหยาบ้าคือดูว่าจริงคือรู้คือเราต้องพิจารณาตอนนี้ไม่เจอแล้วไม่เจอแล้วคุณต้องมีอะไรก็แก้ไม่เจอแล้วคุณเราไปแล้วไม่เจอแล้วคุณก็ได้
တို့အခုနိုင်ထားတဲ့အချိန်နဲ့အဲ့ဒါကဟိုကဘယ်လိုဖော်မလဲဆက်လိုက်တာအောင်မှာလားပြီပြီဘာလို့အချင်းလဲဦးဇင်းတို့ကနိုင်တာတက်တဲ့ဆိုတာကငါတို့နဲ့တော့ဒီလိုရိုင်းဘူးပေါ်တိုင်းလာနိုင်တာတဲ့အကြောင်းလို့ဟုတ်အဲ့ဒါတော့သိတယ်ဟုတ်ပါဘူးအဲ့တော့ကြရတယ်ကြရတယ်အဲ့တော့ဒီနေ့တည်းအခုဒီငယ်ငယ်ကဘူးလာတယ်ဒါတော့အဆရာတော့ပြောတယ်အဲ့ဒါအချင်းဦးလူကတော့ပြောတယ်သူကသူတို့ချင်တာချင်းတယ်လူပဲလို့ဆိုတာကျန်တူလာမကြည့်ပါဘူး။ဟုတ်ကဲ့ကျွန်တော်ပြတာ။ဒါကလည်းကြည့်လိုက်ကြတာ။ငါတို့ကအဆင်ပြေအောင်အဆင်မလိုက်လို့လား။နော်။အဆင်မလိုက်လို့လား။အဆင်မလိုက်လို့အဆင်မပြေဘူးပြင်းလို့တိုက်ကြညာတား။ငါလိုက်ချင်ပါ။အဆင်မပြေတာမဟုတ်ဘူး။ဆိုရဖို့တိုင်းရဖို့တော့အေးနိုင်တာမဆိုလဲငါတို့နဲ့ကျွန်တော်၃လကြီးစောက်နေတာအိမ်မှာ။အဲ့ဒါ ဦးလက်ဦးတာကပူပွားနေသူတို့ကတော့ဒါအရင်ဆုံးတော့ပဲဒီပဲ။အာဒီဘုတ်ဒီဖြစ်နေမဟုတ်ဘူးဖြစ်နေရတယ်။အာဒီမဟုတ်လဲတော့သူဒီမိဟာနဲ့သူသားလို့အဲ့ဒါကြောင့်လာ။အော်။ဒီကောင်ကဟိုလိုပဲ။တက်တာ